ဆရာကောင်းရှိမှနိဗ္ဗာန်ရနိုင်သည်အကြောင်းတရားဒေသနာတော်ဆရာကောင်းရှိမှနိဗ္ဗာန်ရဘုရားဘာသာဝင်သူတော်စင်နေနေနဲ့လူတိုင်းလူတိုင်းဟာရဘုရားရဲ့လမ်းညွှန်ချက်ဆရာကြီးရဲ့လမ်းညွှန်ချက်နဲ့နိဗ္ဗာန်ကိုဥတည်ပြီးတော့ကုသကောင်းမှုပြုလေရှိကြဣဒမေပုံညာနိဗ္ဗာနတပစ္စယဟောတုကိုပြုတဲ့ကုသကောင်းမှုရဲ့စွမ်းအားကြောင့်ကိုပြုတဲ့ကုသကောင်းမှုဟာနိဗ္ဗာန်ရောက်ဖို့အတွက်အကြောင်းထောက်ပံ့ဖြစ်ပါစေလို့နိဗ္ဗာန်ကိုဥတည်ချက်ထားပြီးတော့ဝိဝတ္တနေတိတာကုသိုလ်မျိုးကိုပြုလို့ဆောင်ရွက်ကြတာဖြစ်တယ်လူသမီးကုသိုလ်တွေဟာအခြေအနေကောင်းတစ်ခုကိုပို့ဆောင်နိုင်ခြင်းသာလည်းဖြစ်တယ်ဘယ်အခါပဲဖြစ်ဖြစ်နောက်ဆုံးနိဗ္ဗာန်ရမယ့်ဘဝမှာပဲဖြစ်ဖြစ်ဆရာကောင်းရှိမှသာလေနိဗ္ဗာန်ကိုရနိုင်တာဖြစ်တယ်ဆိုတာကိုတော့မှတ်ရမှာရှင်သာရိပုတ္တရာမထေရမြတ်ရဲ့အလောင်းတော့ဥပတေသပရပိုင်းနဲ့ရှင်မမောကလမထေရမြတ်ရဲ့အလောင်းကောလိတာပရပိုင်းတို့ဆရာရှာရင်နဲ့ပရပိုင်းဘဝရောက်ရှိသွားကြတာဖြစ်တယ်တင်စင်ရပိလထပုတ္တဆိုတဲ့သူတို့ရဲ့ဆရာကြီးကမရေမရမသေးချာတဲ့အမရဝိခေပဝါဒလက်ကင်ဆွဲပြီးတော့ဟောပြောတာဖြစ်တော့သူဆရာကြီးရဲ့တပည့်ခံတော်လည်းပဲရှင်သာရိပုတ္တရာရှင်မောကလံအလောင်းဟာနိဗ္ဗာန်လမ်းကြောင်းကိုမတွေ့ပဲနဲ့ရှိနေရတယ်။မြတ်စွာဘုရားရဲ့တပည့်တွေတဲကပရမဆုံးတပည့်ဆက်ကြံတရားကိုနာကွင်းရတဲ့ယန္တော၅ပါးထဲမှာအငယ်ဆုံးဖြစ်တဲ့ရှင်အသက်စီမထေရနဲ့တွေ့တဲ့အခါကျမှရှင်အသက်စီရဲ့ယေရမဟိတုပ္ပဘောဒေသဟိတုံတထာဂတောအာဟတိသင်္ဆနိရောဓောဧဝံဝါဒီမသမနောလို့ဘုရားဝါဒအကြောင်းကိုချင်းချုပ်လေးပြောလိုက်တဲ့အခါမှာအကြောင်းနဲ့အကျိုးထူးခြားလေးနဲ့လာတဲ့သစ္စာတရားကိုကျမ်းနာလေးရမှရှင်သာရိပုတ္တရာအလောင်းမှာအသိဉာဏ်ပွင့်ပြီးအမြင်မှန်ရလို့တန်တရားကင်းစင်ပြီးသောတပန်အဖြစ်ကိုရောက်ရှိသွားတာဖြစ်အကိဗိဒာရှင်အသက်စိတ်တို့ဆရာရဲ့ဓမ္မအမှန်တရားကိုကျမ်းနာခွင့်မရဘူးဆိုလို့ရှိရင်နိဗ္ဗာန်ရောက်ဖို့ဖြစ်နိုင်မှာမဟုတ်ဘူးဒါကြောင့်မို့မြတ်စွာဘုရားကိုရောမြတ်ကလည်းယထာဘူတံညာနာယတထပရိယေတိတဘောဘုရားကိုယ်တိုင်ဟောခဲ့တဲ့သုတ်တံမှာယထာဘူတံညာနာယအမှန်ကန်သိတဲ့ဉာဏ်ဖြစ်ဖို့ရအတွက်တထလမ်းညွှန်ပြမဲ့ဆရာကိုပရိယေတိတဘောတွေ့အောင်ရှာရမယ်ဆရာနဲ့တွေ့မှအမှန်ကန်သိတဲ့ဉာဏ်ဆိုတာရနိုင်တာဖြစ်လို့နိဗ္ဗာန်ရခြင်းနဲ့အမှန်ကန်သိတဲ့ဉာဏ်မရှိရင်နိဗ္ဗာန်ကိုမရနိုင်ဘူး။ဒါကြောင့်မို့အသိဉာဏ်ရဖို့အတွက်ဆရာကိုရှာရမယ်ဆိုတာမြတ်ဗုဒ္ဓရဲ့လမ်းညွှန်းပဲဖြစ်တယ်။ဆရာကောင်းရှိမှနိဗ္ဗာန်ရသည်ဆိုတဲ့ဒီအဆိုပြုချက်ဟာတာယတနိကေကောသလတန်ယုံမှလာတဲ့ကလျာဏမိတ်္တသုတ်ကိုအခြေပြုထားတဲ့စကားတစ်ခုသာလည်းဖြစ်တယ်။ထို့သောရဲ့အဓိပ္ပာယ်ကတော့ယသဗျာဟောကြားတဲ့နိဗ္ဗာန်လမ်းပြတရားဟာမိကောင်းရှိတဲ့ပုဂ္ဂိုလ်အတွက်သာဖြစ်တယ်ဆိုတဲ့စကားပဲ။ဆိုလိုတဲ့အဓိပ္ပာယ်ဖြောင်ပြောရင်မေကောင်းဆွေကောင်းဆိုသည်မှာဒီနေရာမှာဆရာကောင်းသမားကောင်းလို့ဒီလိုဆိုလို့ရပေါ့မြတ်စွာဘုရားသည်ပဲနေနိဗ္ဗာန်လမ်းပြတဲ့အထက်မှာအကောင်းဆုံးကလျာဏမိတ်တာပုဂ္ဂိုလ်ဖြစ်တယ်ဘုရားကိုယ်တိုင်ကမမှန်ဟိကလျာဏမိတ်တံအာဂမငါလူကလျာဏမိတ်တာနဲ့တွေးမှဆိုတဲ့စကားကိုသုံးတာရှိတယ်ပေါ့နော်ဒါကြောင့်မို့ကလျာဏမိတ်တာဆိုသည်မှာဒီနေရာမှာတော့ဆရာကောင်းလို့ပြောရမှာဖြစ်တယ်။ကိုယ်ကိုနိဗ္ဗာန်လမ်းကိုညွှန်ပြမဲ့ဆရာကောင်းညွှန်ပြတဲ့လူရှိတဲ့မှရှိမှလမ်းမှန်လမ်းမဆိုတာသိနိုင်တယ်။သိပြီးတဲ့နောက်ထိုလမ်းတိုင်းလျှောက်ဖို့ရကြတော့ကုတ္တဝန္တလေးဖြစ်တယ်ပေါ့။တာဝန်ပိုင်းဟာနှစ်ခုရှိတယ်။မင်္ဂနဲ့လမ်းကြောင်းကိုညွှန်ပြနိုင်ဖို့ကဆရာရဲ့အလုပ်ဖြစ်ပြီးသူဆရာညွန်ပြတဲ့လမ်းကြောင်းအတိုင်းလျှောက်လမ်းဖို့ကနိဗ္ဗာန်လိုချင်တဲ့ပုဂ္ဂိုလ်ရဲ့အလို့သာဖြစ်တယ်
ถ้าอย่างเสียกองชิมาสุระเจ้าหน้าคือผู้พิจารณาเสียกองชิบีเรนเอามาแล้วเนี่ยมันก็ตีมาเพี้ยนลูกแล้วเนี่ยมันตีมันได้แบบงูย้อนในมาเพี้ยนลูกแล้วเนี่ยมันตีมันได้แบบงูย้อนในมาเพี้ยนลูกนั่นไม่ได้นี่เนี่ยเสียกองนั่นไม่ได้นี่เนี่ยกูเรียนชาวไรเนี่ยเราในแบบยาวผู้ด้วยยี่จีโตมูลาปูดาปัตมาเพี้ยนเด็กเสียกองชิมูจ้องบิวบิว เสียกองสีมาในบรรยากาศดีนุที่สูบยุทธ์เหรอที่ตัวเดียร์มันก็เนี่ยสูบยุทธ์เช่นเดียร์เสียกองไม่ใช่ด้วยสิในแบบไม่เอาในมือสุดแต่เพื่อการเปลี่ยนได้แบบกูเลยไปที่สี่จ้ามาเช่นเดียวเช่นตอนนี้พวกเราลูกปัญญาจีเลยพวกกูเป็นพิเศษเราดูก็ตาลูกคนเลยเสียเยอะหอบยอลนั่งยามมือไม่ใช่ดีเดียร์ตัวเยอะด้วย ดิฉันทำยังมือเรียนมีมีอะไรเป็นกังสิกามือมาจับวุ้นเรียนเดียวกูจับวุ้นสุดาเอ็มดามาเขียนเนี่ยยศสอบพยานเนี่ยเป็นสิกาบุรังกันรวยเนี่ยสิ่งใดไม่ยากยันเนี่ยวิปัตนาเจงอุจฉนัยเนี่ยสอบสิวอินยันตัวมันเนี่ยปฏิบิโรมาตาเสียกะตัวมูปิญญาตุดาไม่ยากสิ่งใดไม่ยากภาวนาไม่ยากลูกต้องมีวิสิ ไม่ยากสุดเลยเด็กเบี้ยก็พิเศษเลยเด็กเบี้ยตุดามียาในยุคมาตาเดินจ้าจีนอย่างพิลล่าเลยอดีตยังอุตุดามียาอย่างนั้นเขาเสียดูเย่หอบยมุตอนเดิมมือเรียวน่าท้องบีรมะวิปัตนาชินเซงอุนาเลบีในบรรยากาศในบรรยากาศไหนเนี่ยพอ ในวันนั้นยังอุตินัยตุดามียาเนี่ยสิ่งดามียาเนี่ยสุราปราดดอัตุดอัลลุสเอตัยประตูทางงามมาจับบุเวเน่กูไปอดุยเน่ยาสิลาเร่สิ่งดาสุเร่จันทร์สิมุตเตเน่ในวันนั้นยังอุติสันในเน่อดีตยังอุยาเร่อะไรสิ่งดามียา ภาวนาไม่ยากเนี่ยสุราโรลิจิอัตโตโลยาลาเร่ก็ยินเนี่ยนั่นเราเนี่ยมาตัดดีดีอะไรเพี้ยเอาตมารีดีเพี้ยเอาปัญญาดีเพี้ยเอาลิจิปัญญาอัตโตวามาเพี้ยเราตามมาปกุรีนี่เนี่ยวิสิกาบูรานเนี่ยตามมาตามบูราเพี้ยเราโน้ลเลยตุดามียาเนี่ยเนี่ยภาวนาไม่ยากเนี่ยกูกูเบี้ยวบีโรในแบบกูยาอยู่จ้า พิสิกาบุรุษเนี่ยพยายามดูจัดตุ้มยาสิกาจานาเตียงมุกมาบ้าเวเน่เสียงดามไม่ยากรู้สุดเลยกูเรียนเสียงยันต้องได้เชื่อมเพียงอดีตยันคือวิญญาณในนี้ป้อนอันนี้เนี่ยมาพี่รอพี่รอจ่าลิสิมาพี่รอกับพาร์โรสเลย จันทร์ยุยยาสิลาเดปัญญาดีตุดามียาญาจันทร์ยุยมเชียนยาลาโดปัญญาดีเสด็จดามียาญาเอริลุตามันลีพิโอลุชิตุดามียาญาเสด็จดามียาญาดีตามันนี้ท่าตะคุบเนปัตตินิทันุเพียรตัวตัวเดียร์มันเนปัตตินลาเรขามาตุดามียาญาสุราตุมียาทังะเตียงยุมัตตาปีมาพิเดญญาโง น้าทองบีตีอยู่บีมาพิเดียงอุตุดามีประตูทางก็มาเตียงเวเน่กูไปอดีตยันเนี่ยพิเดียงเสด็จมาเนี่ยฮัลโหลสาวิจังมาตุดามียาเนี่ยเสด็จมาเนี่ยกูประตูตุดัวประตูอัตุดัวไอ้สังเกตุนี้ป่าเราจะได้ถามทำไมยี่ไรลูกเชนเนาะ จานาวิพิโตญาณีตุดามียาญาณจันทร์สีวิพิโตญาณีสิงดามียาญาณุตัมมันยิ่งลุ่มสิถ้างาดุยเนงาฟังกุศลสาวิโรติญาณยาเรลุทินดัตเดกจานาบีเรนเอามาสิงดาระมันดามียาเลยดีสิงดามียาโมหุปตัวจานาเรปอมาเชคันบีโร ลิจนาภาวนาเมียไว้เพื่อเด็กสิ่งใดเมียลูกคนเมียเราตุดามียาเนี่ยสิ่งใดเมียสุราเชื่อกันเป็นยานนี้ยานดูว่าเดียวรู้ยังเบื้องต้นมาเราส่วนตุดามียาภาวนาเมีย
สิ่งใดไม่ยากภาวนาไม่ยากดูที่ดูด้วยไม่หานักคุเอรันลูตุดามียานสิ่งใดไม่ยากพี่อาเล่าเนี่ยเป็นสิ่งกับเราเล่าโน้ดีด้านเลยกูไปยานเนี่ยในวันนั้นยังผสมบีโร่ทุลันยังได้ชาวลันลูในวันก็ติมียานแล้วสบายก็ทำไมเสียใจที่อาฮอร์เรคมาฮอร์ ปุ๊บีนั่นดูตุเดียดูแต่ไม่ดูธรรมะเนี่ยประเด็นอะไรสิประเด็นสิ่งอะไรนายมาตั้งติจารธรรมฮับผู้ดูสิ่งอะไรจะไปฮอร์ามฮับผู้ก็ไปยันเนี่ยพิเศษดูสิเอ็งมีพี่ที่นี่มาแต่ช่วยสอนกันแต่พี่เราดูเท่าไรใช่ไหม อาลาระกาลามาโรอุระกาลามาปุระโรสิวยศวิยาเราหาทเวคามิโรจึงเอเดมโหลามันเนี่ยอันนี้ทเวคามิโรเช่นอะไรแต่ไม่ท้าเช่นเส้นอะไรไม่ใช่ยศวิยากูไปยันเนี่ยตีรักกับวิปัตนาเช่นเส้นไหมแต่ยังว่าแต่ไม่ท้า เช่นเสียงหาพยายามมาพูดเองเรียกสิแต่ว่าถ้าเช่นเสียงแต่เนี่ยในบ้านสุรามยาวไหนมูในบ้านหลังยาวนี้มาพอสอนไหนมูวิปัตนาหลังยาวก็มาในบ้านก็พอสอนไหนนับเช่นในบ้านก็พอสอนเนี่ยวิปัตนาหลังยาวก็รอดเดี๋ยวสบายตุกุรินด้วยละอะไรเช่นเดียวแต่ยังว่าน้ำมีอัศรีย์อัติงามาลำพยาเมเสียมชิบู กูไปยันเนี่ยวิปัตนานิสเนกูทุบพอบิดอจินจาจูกูอัตุเคราลุที่ดูขอรับเช็ดมาบริณิวันนั้นต้องมาดาวสงฆ์เชิงเก่งกุลละขวีตีเปหาอภิเกณฑ์เนี่ยเดียเปเดียหาในบังกูปุษสาวในเดลเลยโอเจนอาจินตีเชิงสุราดีลงวะเชื่อเงี้ยบิดอดูข้าสงตัดเนี่ยในบังกู ไปหาในพยาวจงเลือดชาวเวลีลานี่เด็กงานเสร็จนี่กาละด้วยมาเลยญาติธรรมลูกคนเลยวิปัตนาเตียเยทศิษย์ดีตาคนในเนื้อเสียดอกมาด้วยแก่ผู้ลูกยศพยาลูกคนงานเสร็จนี่สุดีมาตัวเธอวิเตียชาระก็ชาวเนี่ยพยาวเช่นตัวยาวปีเด็กน้อง เดี๋ยวจะงาว่าเดี๋ยวเรามาเล่นให้พ่อเบียร์ละชาวเน็ตเนี่ยเดี๋ยวจะงาป้องบีร์งาเสร็จเนี่ยทำไมยี่ห้าเกี่ยวกับมันยศพยากรเองอ่ะวิปัตนาเดียกูคนเนี่ยจะใช้จะตีตาดองคนเนี่ยบุกมือสิบุลุปุ่มเล่นเล่นไม่จ้าเกล้าเสียดเหรอแต่ยังว่าแต่ไม่ท่านเนี่ยวิปัตนาเบียร์ว่าไม่สวย แต่เมื่อท่าดีเนี่ยสบายมาเป็นไงเนี่ยโปรแกรมเช็ดตัวตัวแต่เมื่อท่าหาไม่รู้เอาอะไรสิเนาะรู้ว่ามาไหมแต่มาดีกูจะไปละแต่เมื่อท่าเต้นเนี่ยตอนนี้เอาเงินลดเดชสุดาเราไม่ชิบูในบางกูยังไหนเนี่ยสุดาเราไม่ชิบูวิปัตนาหลังยังอัดเจ้ามาตาเลยในบางสุดายังไหนเนี่ยสุดาที่เช็ดเอาโปรแกรมแบบนั้นเลยอ่ะ เราวิปัสสนาเช่นเส้นดีด้านเลยบุตรสออริจินเราเปียกมาปุระบาดารีเย่บุยเย่เผ่บาดามะมะชีเกเดมะชีไนเดลันเซมะพิเดรุดาวเช่นเดชาวบาดารีก็โยนิทาลุสุเรสงตะตโมมอกชาสุเรลุมยาวมูล อสิงห์มโหจารุลาสะฮอเร่เฮนุบาดาอุเอเนกะจะมาบ่งูตุโรยลันสงปันไดอพิเศษฮอเร่ที่นี่ขึ้นมาเลยเว้ยก้องเงินบ่งูลันสงปันไดอพิเศษฮอจ่าพัดอ่ะเดี๋ยวช่วยบาดาดีกะเดี๋ยวดูฮอเร่เสียดีเรียลันสงปันไดแบบเฮารุสอาบัตระจะมาพุ เจ้าวาระลูกขอเรนิกันดาวาระ
ทีนี้อินเดียในงามาเทศชาสินีดีนิกันดาวารายะลันทรงปันใดโดมุนิพพานเปหารงสิอะเดญญะตะพงเนี่ยเอริลูนิทาสุเรสกะลงเนี่ยอภิมานิสาสุเรอภิมาสุลาติหานาดาตุโลเทมาเอรินิทาสุเรสกะลงเนี่ยอภิมาลันทรงปันใดทาบุญเนี่ยไม่ตู้จะหู พระบัดนี้ลันทรงปันไดงาโรนิพพานเมนิพพานสุราบารุตัปปะติงคาระตมะทอนอาจารย์ก็พันดีปี้รปิลุถ่าได้ติงคาระเตยาฤลงวะฉุญญ์ไญตัวนิกัสสะติตันตารังสุเรกาถามาวิติงคาระกตังสิทธังวิติงคาระวิปัตตนะเตยาเยอายุงะติงคาระเมสยะอายุจะรวิติงคาระ เมตตุโพรุเยอายุวิเทนคาระเออติงคาระสุราเราไม่มีเรเนเปจิบ่วิเทนคาระสุราติงคาระกินลุตัวเรหากะนิพพานสุรเนเปเวเอรินีเนนิพพานโกอายุปิจิโลยะบ่ตะเมสัจจะมานิพพานโกทุกขะนิโรธาลุกเตรุฮ้อเดชะตุตตะนี้มาบวชนิโรธนิพพานอะลุ ဘဝနိရောဓာတိနိဗ္ဗာန်ဘဝဆိုတာဖြစ်စေတတ်တဲ့အကြောင်းကံကြောင့်ဖြစ်ပေါ်နေတဲ့ခန္ဓာ၅ပါးဖြစ်စေတတ်တဲ့ကံအကြောင်းတရားကြောင့်ဖြစ်ပေါ်ရရှိလာတဲ့ခန္ဓာ၅ပါးကိုဘဝလို့ခေါ်တယ်အဲ့ဒီဖြစ်စေတတ်တဲ့အကြောင်းရောဖြစ်ပေါ်လာတဲ့ခန္ဓာရော လုံးဝချုပ်ငြိမ်းသွားတာကိုနိဗ္ဗာန်လို့ခေါ်တယ်။ဒီအဆင့်ကိုနိဗ္ဗာန်ကိုမှန်းဆလို့သိနိုင်အောင်ဒီစကားလုံးတွေကဖော်ပြတာဖြစ်တယ်။တော်တော်လေးတချို့အင်္ဂလိပ်လိုရေးတဲ့စာအုပ်တွေမှာဘယ်လိုရေးတော့ဆိုနိဗ္ဗာန်ဆိုတဲ့စကားလုံးကိုတဲ့လူတွေရဲ့ဝေါ်ဟာရဘာသာစကားဖြင့်ဖော်ပြခြင်းကမတတ်နိုင်ဘူး။ဖော်ပြလို့မရဘူးလို့ ชี้เลยทีนี้ยีราเปญนี่กุเสร็จแล้วตะเนะด้วยสิเฮนูวาระมาปิมาสุรากูปฐมတော့ก้องเงินบ่ก้องเงินบ่ก็ปิมายีကိုပြောတယ်နောက်ပိုင်းရောက်တဲ့အခါကျတော့ဖီလိုဆိုဖီနေနဲ့ရှင်မြင့်သုံးသက်လာတဲ့အခါမှာအဟမတ္တမိပြမာဆိုပြီး ပြမဆိုတာကောင်းရင်မဟုတ်ဘူးငါကိုယ်တိုင်ပဲပြမလို့ဖြစ်လာပြန်ပြောင်းလဲလာမှုတွေရှိတယ်ဖီလိုဆိုဖီဆိုတဲ့အတွေးအခေါ်ကျမ်းတွေကမြတ်စွာဘုရားဟောတဲ့တရားလို့မှတ်ကန်တာမဟုတ်ဘူးတဲ့မြတ်စွာဘုရားဟောတဲ့တရားမှမှတ်ကန်တာဖြစ်တယ်အဲ့တော့ပြမဆိုတဲ့ဖန်ဆင်းရှင်ကြီးဒီပဲနေငါပဲလို့နောက်ပိုင်းမှာပြောလာကြပြီးနောက်ဆုံးမှာပြမဟာ ဘာလဲဆိုတာအတိအကျလူတွေရဲ့ဝေါ်ဟာရနဲ့ဖော်ပြခြင်းကမတတ်နိုင်ဘူးဆိုတာနဲ့နေကုန်ချုပ်တာအဲဒီကယူပြီးတော့ရေးပုံရတယ်နိဗ္ဗာန်ဆိုတာဟာလူဝေါ်ဟာရနဲ့ဖော်ပြလို့မရဘူးဆိုတဲ့အတုံးနဲ့တုံးလာကြတယ်ပေါ့ဒါလည်းသတိထားစရာတစ်ခုပေါ့နော်မြတ်စွာဘုရားကိုယ်တိုင်ကတော့သစ္စာလေးပါးမှာဒုက္ခနိရောဓလို့တုံးခဲ့တယ် တချို့တုတ်တန်နေဘဝနိရောဓနိဗ္ဗာန်ဆိုပြီးဘဝနိရောဓလို့သုံးခဲ့တာရှိတယ်နိဗ္ဗာန်ကြောင့်ဖွင့်ဆိုတဲ့ထိုတုတ်တန်နေဒီအီဒီယိုပါဠိတော်မှာလာတဲ့နိဗ္ဗာန်ပဋိသင်္ယုတ္တတုတ်တန်နေရှိတယ်အဲ့တုတ်တန်နေမှာလည်းပဲ နိဗ္ဗာန်အကြောင်းကိုဖော်ပြရေးထားတာလည်းရှိတယ်။အဲ့တော့လူ့ဘဝသားစကားနဲ့ဖော်ပြခြင်းကမစွမ်းနိုင်ဘူးဆိုရင်မြတ်စွာဘုရားကတော့နိဗ္ဗာန်ကိုဝေါ်ဟာရမတတ်ခဲ့ဘူးဆိုတဲ့အထိပ္ပယ်မျိုးရောက်သွားတယ်။တကယ်ကတော့အဲ့လိုမဟုတ်ဘူး။လောကမှာမြတ်စွာဘုရားရဲ့တရားတွေဟာလေနဲ့တည်းမှန်ကန်တယ်။သို့တော့သင်ယူမှတ်သားတဲ့ပုဂ္ဂိုလ်တွေဟာ ကိုယ်အတွေးတွေနဲ့ရောဆက်လိုက်လို့ရှိရင်တော့လွဲမှားခြင်းလွဲမှားသွားနိုင်တယ်ဒါလည်းသတိထားရမှာပဲ
Era pura pada wintu rosenu ye kandari lewa chok yei tuare tomo doka ye songta eri doka ye song sore neibango nyemo biu nai bo dre sia gong sia me sorago kareya na me datu ya mata na yu biro chicha kodala meni ga yaso biya tan yaso biya zero won chao ma ရှိနေတယ်ဆိုလို့ရှိရင်သူဟာမကြာခဏရောက်လာတတ်တယ်မြတ်စွာဘုရားနဲ့အလွန်ယဉ်နေတယ်တိုးတော့သူတရားတို့တော့ရမသွားဘူးတောတပံတော့မဖြစ်ဘူးမြတ်စွာဘုရားကတော့သူ့ကိုဝိချပေးလဲရသေးတယ်နော်အစမ်းပဲပေါ်ပြီးတော့အစမ်းကြည်လွန်အာကြည်ပြီးတော့ဝိတက်နေလို့မြတ်စွာဘုရားဝိချပေးခဲ့ရတယ်မြတ်စွာဘုရားနဲ့စိတ်ဓာတ်ရေးရအဖြစ်အလွန်ကိုယဉ်နေတယ် ဘာကြောင့်ယင်းနေတော့ဆိုမြတ်စွာဘုရားကလည်းကောသလတိုင်းသားတာကဝိနည်းဆိုတာကောသလတိုင်းသားပဲကောသလတိုင်းထဲမှာပါဝင်တယ်တက္ကတိုင်လို့ဆိုတာတော့တကယ်အသေးလေးပါကောသလတိုင်းကြီးထဲမှာပါတဲ့တိုင်ခွဲလေးတစ်ခုလို့ပြောမှာကောသလတိုင်းသားချင်းဆိုလို့ရှင်ယင်းနေကြတယ်တနည်းအားရောက်သွားလို့ရှင် ဖြာဘုံကလူတွေကလည်းဖြာဘုံသားချင်းဆိုရင်ယဉ်နေတယ်မဟုတ်လားကောသရမင်းကြီးနဲ့မြတ်စွာဘုရားတို့ဟာကောသရတိုင်းသားချင်းဖြစ်သည့်အတွက်ကြောင့်ဒီအကြောင်းကိုခြေခံပြီးတော့ယဉ်နေတယ်နောက်တစ်ခုကတော့မြတ်စွာဘုရားနဲ့ကောသရမင်းကြီးတို့ဟာတက်တူရွယ်တူဖြစ်တယ်နောက်ဆုံးအချိန်မှာကောသရမင်းကြီးကိုယ်တိုင်ကရှောက်တယ် အရှင်ဘုရားလည်းအသက်80တတိတော်လည်းအသက်80ဆိုတဲ့ငါရှိတယ်တတ်တော်ရဲ့တတူရွယ်သူဆိုတဲ့ခါမှာပို့ပြီးတော့ပွင့်လင်းပြီးယဉ်နေတယ်ပေါ့ဒါကြောင့်မို့မြတ်စွာဘုရားစီရောက်လာတဲ့ခါမှာသူစိတ်ကူးရတဲ့အကြောင်းအရာလေးတစ်ခုရှောက်တယ်သူစိတ်ကူးတဲ့မှာဘာပေါ်တော့ဆိုမြတ်စွာဘုရားဟောတဲ့တရားတွေဟာအလွန်မှန်နေ အလုံးမှန်ကန်တဲ့တရားဖြစ်တယ်သို့တော့အဲ့ဒီမှန်ကန်တဲ့တရားဟာဆရာကောင်းရှိသူအတွက်သာအကျိုးဖြစ်တယ်သူ့အတွေ့အကြုံဒါသူကစိတ်ကူးထဲမှာအဲ့လိုပေါ်ခုတ်တာပေါ်စဉ်းစားကြည့်လို့ရှင်ဈေးကောင်းဝါကောင်းဆိုတာသူ့အတူပလင်းနဲ့ထဲထားဈေးကောင်းဖြစ်တာမှမဟုတ်တာတောက်မှရောဂါပြောင်းမှာပေါ့ အဲ့တော့ဆေးသည်တောက်သူအတွက်သာဆေးကောင်းမတောက်တဲ့သူအတွက်ဆေးကောင်းလို့ပြောလို့မရဘူးအဲ့တော့ဒီအဓိပ္ပာယ်ပဲမြတ်စွာဘုရားဟောတဲ့တရားဟာလွန်မှန်ကန်တဲ့အကြောင်းနဲ့အကျိုးနဲ့သို့တော့အဲ့ဒီမှန်ကန်တဲ့တရားသည်ကလျာဏမိတ္တာဆိုတဲ့မိကောင်းဆွေကောင်းဆရာကောင်းရှိသူအတွက်သာဖြစ်တယ်လို့တပည့်တော်စဉ်းစားမိတယ်ဗျာဆိုတော့မြတ်စွာဘုရားက ဟုတ်တာပေါ့မဟာရာဇာဧဝမေတံမဟာရာဇာဧဝမေတံမဟာရာဇာဒီတွေးဟာမှန်တာပေါ့တဲ့ငါဟောတဲ့တရားဟာဘလို့ပဲမှန်မှန်ကန်ကန်ဟောဆရာကောင်းတမန်ကောင်းရဲ့လမ်းညွှန်ချက်နဲ့မှသာလဲအကျိုးသက်ရောက်မှုဖြစ်မှာဖြစ်တယ်ဒါကြောင့်မို့ဆရာကောင်းမိကောင်းဆွေကောင်းရှိသူအတွက်သာဖြစ်တယ် အဲ့တော့ဒီနေရာမှာနိဗ္ဗာန်ဟာဆရာကောင်းရှိတဲ့လူအဲ့အတွက်သာဖြစ်တယ်ဆရာကောင်းမရှိဘူးဆိုရင်လည်းနိဗ္ဗာန်မရနိုင်ဘူးမိကောင်းဆွေကောင်းမရှိဘူးဆိုရင်လည်းနိဗ္ဗာန်ကိုလမ်းပြမဲ့လူမရှိသေးတဲ့အတွက်ကြောင့်မရောက်နိုင်ဘူးလို့ပြောဖြစ်အဲ့ဒီအိဗေနဲ့ကောသရမင်းကြီးကရှောက်တာလို့မြတ်စွာဘုရားထောက်ခံပြောကြားပြီးတော့ရှင်းပြတယ်မင်းကြီးတဲ့ငါဟာတက္ကတိုင်ကနဂရက ဆိုတဲ့နိဂုံးရွာလေးမှာနေတော့ကအနန္ဒာဆိုတဲ့ယဟန်ကငါ့စီလာပြီးတော့ငါ့ကိုလျှောက်တယ်ဥပဒ္ဒမိဒံပြမစရိယတယတိတံကလျာဏမိတ္တတာမိကောင်းဆွေကောင်းဆရာကောင်းရှိတယ်ဆိုတာဟာမြတ်စွာဘုရားရဲ့မှန်ကန်တဲ့ လမ်းစဉ်ချမှတ်ထားတယ်မှန်ကန်တဲ့အကျင့်အဖို့ဆရာကောင်းကတဝက်ဖယ်အကျိုးပြုပါတယ်ဂျက်
Chanet da weka kura hin chenja joko atoma yavare. Suluraga seaga nambia raga da wek kura hin chuzaya maga da wek 50-50 po. Ngase. Shiananaga ralu sulure. Seaga peluwe lambia. Kukura hinga me chuzahu suviro suye neba miyahu. Kukura hinga chuzahdo lewe. Mangane lanyao piame sea me siu sule. Mayapu, Dajamu, Deva Yapu, Dre, Seagon, Siame, Kukura, and Chusa, I am, Eda Yamulu, 50-50, Nasesi, Yakai, no Nasesi, Shippare. Yes of Yasi, Shoteka, Yes of Yaga, Lemkamu, Mahewo, Ananda, Ananda, Mendi, Lumabione, Megon, Sri Gonga. Never Yavuya, don't wet a two beauty look, my pione. Together, make on sweet on Siak Hondi. Siakai no be a two beauty look with your man. Tinia Male, Sianana Sagane, Yasavia Saga. Quello and Nirago. The Wopo, Nale, Matabu, Luad. Tegraia, Simbia, Sianana, Maquede now, Dwaquede, eh? Gadurile Quedia. Ludiago, Miba Nabaga, we parlare, go, go, and sit. A missiga, Yakai no below, a pissiga, Yakai no below, Lubiolo Yana. Ludiaha, Mibanga, Mula, Mandoleve, a missiga, Yakai no below, a pissiga, Yakai no below, so a quellumia wood. Dinia Maleve, they are do damn ya, Yatuare, so they come. Say, I yet them ya muga below. Gore Atu Muga Blausura Kwelumiabu Kwechaya Mendiya Miu Mhopu Dajawu Myasavyaga Mendi Zagama Bione Myado Jengu Jimbi Nivanyare Suraha Jakai Nubji Kalyana Meda Lukore Sea Gondama Gomama Dire Suvi Myasavya Lukhoget No Kalyana Meda, so Aripoma, Dira. Paja no no solution. Kalyana Meda, Sire, Bugu di Dale. Chamasriya Lukore, Megan Shiba, Chindiao, Chindan Joko, Atoma Pite. Chamasriya Sure, Megan Shiba, Chindia, Sea Kam, Pia Wusui, Blulu Atom. Umame. Yes, I am a bringing a making Shima, Jindia, Hojame, Bogu, Machibu, Machidi, Dreja, Navan Lansa, Go Madina Yabu, Navan Lanha, Pongue, Nede, Yes, I am Pola Rekama, E. Navan Dwachi, Hari Megan Shima Langa, Dwalo, Subi, Lampian, Lama, Chaneboguria, Shalara, Shetabo. Najo, Kaliana, Maita, Luke, Hore. Nagurenga lanyon piata tare. Megan Shiba jing ujine sure puguha. Siakai nobji Kalyana mesu lu koyame siadama boma dire lu. Yes of ya, tidu minja get up. Eri minja che go. Shianana ye nalon duin. A duine, yes of ya ye. May ma che. Dinaku. 9000จิจายมาเพชรเสียนนายะอตวยก็ตําหมันตวยได้อตวยမျိုးဖြစ်တယ်ကိုလဲလောက်ရတာမှန်တယ်ဆရာရဲ့လမ်းပြတာလည်းမှန်တယ်မမှန်မှုတော့မဟုတ်သို့တော့သိလာတဲ့ပညာဟာဆရာကပေးတာတဝက်ကိုကိုယ်တိုင်ကြိုးစားတာတဝက်လို့ဘယ်သူကခွဲပြလို့ရမလဲခွဲလို့မရဘူးခွဲလို့မရနိုင်ဘူး မိဘနှစ်ပါးကမွေးလာတဲ့သာသမီသည်အဖေးစီကရခိုင်နှုန်းဘလောက်အမေးစီကရခိုင်နှုန်းဘလောက်ဆိုတာခွဲလို့မရတယ်လို့ပဲဒါခွဲချရမယ့်အရာမဟုတ်ဘူးတဲ့ရခိုင်နှုန်းပြည့်ဆရာဘောမှာမူတည်တယ်လို့သူတို့ဆိုတယ်မြတ်စွာဘုရားကအဲ့ဒါလို့ရှင်းပြကလျာဏမိတ္တဆိုတဲ့ငါဘုရားကိုအမိပြုပြီးတော့တဲ့စာတိသဘောရှိကြတဲ့ We poison the washing at the water. We poison at the water.
นาจินทบอสีเดตระวาริหานาจินเดียกันลุ่มยาวจ้าเลยตีจินทบอสีเดตระวาริหาตีระเดตระวาวากันนี่ลุ่มยาวตัวจ้าเลยทุกทีเบ้ตัวกับปรีดีวะเดี๋ยวข้าดมันนั่นตาอุบายนั่นตาเย็นเนี่ยมาตัวกับเชเช่งูจุยยาเช่กูเสียเช่ใส่เสียเช่ใส่เป็นมันเช่สุดเลยตีเสียเดี๋ยวข้าสีนี่เลยที่ตัววาริสีนี่เลยตระวาริหา ที่ตัววารีก็ลุ่มยาวตัวจ้าเลยงาพี่อาก็จะมีอยู่บีร์ที่ตัววารีฮัลลุ่มยาวตัวจ้าเลยเพื่อเดี๋ยวนี้ยาสับยังก็ตุกุไรไม่นอนมือเลยเดียเสียงของสีมาตาในบางกุยานในเดือดสุดอ่ะที่เลยเส้นผมยากเกินเอาไว้เพื่อเดี๋ยวนี้แกดีเนี่ยมา ไม่กินเสบ้าเจนเดียกูยศวิญญาณก็เส้นเลี้ยงยาเลยข้ามาไม่กินเสบ้าเจนเดียลูกสุรากูเป็ดตีบัวเสียกับยามาตีไหนเอรีเจนเดียกูมันกันเนี่ยเจนเซนเนี่ยเจนจะจูกูอัตวะไหมสาบิจังก็มาปาบโยธาเรา เสียก่อนต้องสิ่งเด็กปุ๊กหาเลยตั้งมาได้ที่มันมีเงินสุดเลยที่ดีเงี้ยเด็กคือเส้นเจ็ดล้านเป็นบ่มาชิคันบีโร่ตัวเด็กพ่อแม่ล้านรวยอัตเล่สาบีมาพิโรดปลุกพิโรดสอตั้งมาได้ที่พาวเวดีวิเวกะได้ที่ดังวิรากะได้ที่ดังนิโรธะได้ที่ดัง วัดเด็กขาปรีนาเบนที่ตั้งมาได้ที่สุรหาเลียสักเล่าหนี้ฮะจะเล่าหนี้ไม่เพี้ยนต่อเลยไหมเอ็มดามาเจ้าวันเนี่ยบอกที่มันกันเนี่ยมีนสุราพาวคนอะไรสักจริงๆว่าเป็นเบี้ยวไม่สวยตั้งมาได้ที่มันกันเนี่ยมีนสุราที่สันลีเช่มันเดียกูไปเบี้ยวอะไรเพี้ยน ทุกข์ยานนั้นทุกข์ทั้งบุรีญาณนั้นทุกข์นิโรธญาณนั้นทุกข์นิโรธกามินีปฏิบัติญาณนั้นทุกข์ที่สาวตีเรียนทุกข์ที่ทุกข์ลูตีเรียนทุกข์ที่เจ้าเดียกูเลตีเรียนทุกข์ที่ชาวยานในบังกูเลตีเรียนทุกข์ที่ชาวเจ้าอจินเดียกูเลตีเรียน เอริตีเรียนงูตั้งมาได้ที่นู่นขอเรียนนู่นปาลีโรดีมาเลยเว้ที่ทั้งพื้นสุดอภิรมาจารย์ที่เรียนปูตีเรียนลูกยอมมาบอกเอาไว้จะพูดในเชิงจีเมสโลชินมาดีมูสุระดูขาตมุริยานิโรดะเมฆา สุเรติสาลีวะกูมัดดีรายเย่อเดียกันขันนังวะกูมัดดีรายเย่อนาคขันนังกูมัดดีรายเย่อเดย์นาคหนามิโอกูมัดดีรายเย่ปเดี๋ยวสัตว์มาปะกูมัดดีรายเย่ลูกเอริมัดดีอ๋อพงเกิดทาร์เรอเอาไว้สัตย์เดียกูทุกข์อาญาณสัตย์เพียงหอยมัดดีรายเกมยาวปีโรตีตัวเร่ที่ยังกูโรตั้มมาได้ที่ลูกคนเร่ เอริตัมมาเดทิยาไปดูอัตวะตัมมาเดทิยาที่เก่าตัมมาเดทิยาเชิงการนี้ปารีรุ่งสว่างตัมมาวาสะตัมมังกัมมันดาตัมมาอาศิวะสุเรกุจินติลาอุเชวุสว่างกุตันนามาเชียงลวะเมปีเรคามาตัมมาวายามะตัมมาตัดดีตัมมาตมารีสุเร ตมารีกูยาวโจษาทว่าพี่วิสุมาตมารีที่ตมารเด็งกับป้าสุเรทีนักขุปวามยาอัตวะตีละตมารีเป็นยาลูกไม่เกิดเสบ้าสุระค่อยชาลัยไม่สวยโอสุตงูสิตัวดีโอสุตงูดีเสบ้ามาอะคุลุสีโดเลยไป นี่เป็นกูคิดได้กูเพี้ยชาเร่เส้นเมื่อเส้นเรียเมื่อเส้นยาวตัวเร่ข้ามาตัวใหญ่เนี่ยพี่เด้อฮัลโหลตัวใหญ่เนี่ยพี่เด้อสุรา
လုပ်ငန်းကိစ္စတခုပြီးသွားလို့ဖြစ်တယ်လို့ပြောတာ။ဟုတ်။လုပ်ငန်းတခုမလုပ်သေးလို့ရှင်သူ့အပိုင်းနဲ့သူ့ပြောတာဘယ်ဟာဖြစ်မပြီးသေးဘူးဘယ်ဟာဖြစ်မပြီးသေးဘူး။အားလုံးပြီးသွားလို့ရလာတခုထွက်လာလို့ရှင်တော့တပြိုင်တည်းပြီးသွားတယ်လို့ပြောတာ။အဲ့တော့ရှေ့ပိုင်းကျင့်စဉ်အနေနဲ့ကတိလာကျင့်ရမယ်၊တမာရီကျင့်ရမယ်၊ပြီးတဲ့အခါမှာပြင်ညာ။နောက်ပိုင်းမှာ မဆိတ်ပေါ်လာပြီဆိုလို့ရှိရင်ကတော့အလုံးဟာတပြိုင်တည်းဖြစ်တယ်။ဒါကိုဒီရနေနဲ့ရှင်းရှင်းပြောရမယ်ဆိုလို့ရှိရင်ဝိပဿနာကျင့်နေတဲ့အခိုက်မှာမဲ့ခင်ရှိပါဟာတခုစီတခုစီပဲဖြစ်တယ်။အလုံးတပြိုင်တည်းမဖြစ်ဘူး။တော်တော်လေးဝိပဿနာကိုပုပ္ပပါခမဲ့လို့ခေါ်တယ်။ วิปัตตนาจิตကိုจิตเนี่ยအခါမှာတမာဒိဋ္ဌိဖြစ်တယ်တမာသင်္ကပ္ပဖြစ်တယ်တမာဝါစာတမာကမ္မတတမာအာစီဝတမာဝါယမတမာတတိတမာသမာဓိဆိုတာတွေဟာသူ့အပိုင်းလိုက်အပိုင်းလိုက်ဖြစ်ကြတော့တယ်วิปัตตนาဉာဏ်လန်းဆုံးလို့မဆိတ်ပေါ်လာပြီဆိုတဲ့အချိန်ကျတော့ဒီရှိခုလုံးဟာတစုတည်းတစ်ပြိုင်တည်းဖြစ်သွား အဲ့ဒီအဆင့်ရောက်တဲ့ပရမတော်တစ်ခုစီတစ်ခုစီသွားတယ်အဲ့ဒီတစ်ခုစီတစ်ခုစီသွားပုံလေးနောက်ဆုံးအဆင့်ရောက်သွားပုံလေးကိုအထက်ကရာရှင်းပြထားတယ်တတိယငါနေတိတဝိဝေကနေတိတဝိရာကနေတိတနေရောဓနေတိတတမဒိဋ္ဌိကိုရင့်ကျက်လောက်အောင် ဖြာနေလို့တုံးဆိုနိဗ္ဗာန်အဆင့်မဲ့အဆင့်ပေါ်လာသည့်ထီအောင်လောကုတ္တရာမဲ့ပေါ်လာသည့်ရှိအောင်ဝိပဿနာသမထဒိဋ္ဌိအနေနဲ့ကဝိဝေကဆိုသည်မှာ၅မျိုးရှိတယ်တတိယငါဝိဝေကဝိကမ္မနာဝိဝေကသမုစေတဝိဝေကနေတရဏဝိဝေကပฏิပတ္တတိဝိဝေကတို့ ຈັນແນວິຣາກະນິໂຣດາດາແລ້ວເດີ້ດີໃດແມ່ຄວ້ແດ່ບໍວິເວກະເນດິຕັນວິຣາກະເນດິຕັນນິໂຣດາເນດິຕັນເອີ້ລະດີນີ້ຫຍັງມາຕະບໍປောက်ອໍປ່ຽວມາເຊື່ອເຊື່ອວິປັດຕະນາຈິດມີຊື່ແດ່ຄະຕັມມະເດຖິກະ သင်္ခါရယုံနံတရားလို့ဆိုတဲ့သင်္ခါရအာယုဘောမှာမမြဲတဲ့သဘောဆင်းရဲတဲ့သဘောကိုယ်မပိုင်တဲ့သဘောတွေအဲ့ဒါတွေကိုဆိုင်းရဆိုင်းရရှိမှတ်တဲ့အချိန်လေးမှာသိသွားတယ်ဘယ်လိုသိသွားတော့ဆိုမမြဲတာကိုသိလိုက်တဲ့အချိန်လေးမှာ မြဲတယ်လို့ဆိုတဲ့အထင်လေးဟာကင်းလွတ်သွားတယ်အဲ့ဒါတရင်ငါဝိကာလို့ခေါ်တယ်မမြဲဘူးလို့အနေဆာလို့ရှုလိုက်တဲ့အခိုက်လေးမှာမြဲတယ်ဆိုတဲ့ငကိုယ်တော့ငါအထင်ကြီးဟာပျောက်သွားတယ်ဆင်းရဲတယ်လို့ဝိပဿနာဉာဏ်နဲ့ရှုမြင်လိုက်တဲ့အခိုက်လေးမှာချမ်းသာတယ်ဆိုတဲ့အထင်ဟာပျောက်သွားတယ်ကိုယ်မှာလုံးနိုင်စွာမရှိဘူးလို့ကိုယ့်ရဲ့အလိုတိုင်းမဖြစ်ဘူးလို့ အနတ္တရှုမြင်လိုက်တဲ့အချိန်လေးမှာကိုယ်လိုတိုင်းဖြစ်တယ်လို့ခေါ်တဲ့ထင်းလာခဲ့တဲ့အတ္တတင်ညာဟာအဲ့ဒီခိုက်လေးမှာပျောက်သွားတယ်။တရင်ငါဆိုတာတခဏကိုပြောတာမဟုတ်ဘူးနော်။မြတ်မာဒီမှာတော့တရင်ငါနဲ့တခဏလွဲပြီးတော့ပြောနေကြတယ်။တရင်ငါဆိုတာဆိုင်းရအကြောင်းနဲ့ဆိုင်းရတရားတွေကိုဖယ်ရှားသွားခြင်းလို့ဆိုလိုတယ်ပေါ့နော်။ တိနာအင်္ဂိနာဘာနာဆိုလိုတဲ့တရင်ငါရဲ့အဓိပ္ပာယ်ကအနိစ္စလို့ရှုရင်နိစ္စတင်ညာကိုဖဲနိုင်တယ်ဒုက္ခလို့ရှုရင်ဒုက္ခတင်ညာပျောက်တယ်အနတ္တလို့ရှုရင်အတ္တတင်ညာပျောက်သွားတယ်ဆိုလိုတာကအနိစ္စတင်ညာဖြင့်နိစ္စတင်ညာကိုဖယ်တယ်ဒုက္ခတင်ညာဖြင့်ဒုက္ခတင်ညာကိုဖယ်တယ် အနတ္တတင်ညာဖြင့်အတ္တတင်ညာကိုဖယ်တယ်
เอริลูตุอาจารย์ลีเนี่ยตุแผ่ตัวราโกตริงาโลขอเอริลูแผ่ไล่ได้เฉยนี้มาที่นิสสติญญาทุกขติญญาอัตตติญญาဆိုတဲ့မှာရွေးနဲ့အရာများသည်အတိညာနဲ့မှာလက်ခံမထားဘဲနဲ့ကင်းကွာလွတ်မြောက်သွားခြင်းဟာဝိဝေကာလို့ခေါ်တယ်အဲ့ဒီမှာရွေးနဲ့အတိညာတွေချုပ်ငြိမ်းသွားခြင်းသည်နိရောဓ วิราคะเก็บปัดตัวเจนดีวิราคะฉุญญ์ตัวเจนดีนิโรธะโหวิปัตตนาชุณีได้เฉยมาวิปัตตนาตมะเดฐิญญ์ผิดไปဆိုတဲ့အခါမှာအဲ့ဒီวิปัตตนาตมะเดฐิญญ์นี่အပိုင်းလိုက်အပိုင်းလိုက်အကန့်လိုက်အကန့်လိုက်ချုပ်သွားတာပဲဖြစ်တယ်วิเวกะဆိုတာကင်းလွတ်သွားခြင်း นิโรธะဆိုတာချုပ်ငြိမ်းသွားခြင်းဝိရာကဆိုတာကင်းပြတ်သွားခြင်းนิโรธะဆိုတာချုပ်ငြိမ်းသွားခြင်းအဲ့ဒီလိုကင်းလွတ်သွားခြင်းချုပ်ငြိမ်းသွားခြင်းကွင်းပြတ်သွားခြင်းဒီအပိုင်းလိုက်အပိုင်းလိုက်ဖြစ်တာဖြစ်သွားကြဝိပဿနာအခိုက်မှာတမ္မာဒိဋ္ဌိဘဝေတိဝိဝေကနေတိတံဝိရာကနေတိတံนิโรธะနေတိတံဒီလိုဆုံးလို့ရဖြစ်တယ် ဒါကဝတ္တကပြိဏမေအဲ့ဒါလိုဝိပဿနာညာဟာရင့်တန်တိုးတက်လာပြီဆိုတဲ့အခါမှာဘာဖြစ်တော့ဆိုမေပေါ်လာတဲ့အချိန်မှာဆိုလို့ရှိရင်အဲ့ဒီရင့်တန်လာတဲ့အတိညာသည်ဝတ္တကပြိဏမေဆိုတာစွန့်လွတ်နိုင်ဖယ်ရှားနိုင်လောက်အောင်ရင့်ကျက်သွားပြီပထမမရင့်ကျက်သေးဘူးဆိုလို့ရှိရင်တော့အခိုက်တန်းအခိုက်တန်းကလေးတွေပဲဖြစ်နေဦးမယ်တမ္မာဒိဋ္ဌိဟာနောက်ဆုံးကြတဲ့အခါကျတော့ ရှင်းကျက်သွားပြီဆိုတဲ့အခါမှာသဘာဝမဲ့ခန့်ရောက်ပြီဆိုရင်မာယွင်းနေတဲ့နေစာတင်ညာဒုက္ခတင်ညာအတ္တတင်ညာကိုစွန့်လွတ်ဖယ်ရှားပြီအနေစာဒုက္ခအနတ္တလို့မြင်ပြီးတဲ့အခါမှာနိဗ္ဗာန်လမ်းကြောင်းထီအောင်ဝင်သွားနိုင်တဲ့အတိုင်းအတာတစ်ခုဖြစ်သွားတယ်ဆိုလိုတာဝိပဿနာတရားအာမထုတ်ပဲနဲ့မဲ့ဆိုတာမရ ဝိပဿနာကျင့်စဉ်လို့ခေါ်တဲ့ပုဗ္ဗပါပမက်ကိုကျင့်မှာထိုပုဗ္ဗပါကမက်စွာအားတက်လာပြီဆိုရင်လောကုတ္တရာမက်ကိုစိုက်ထိပ်သွားတယ်အဲ့ဒီလောကုတ္တရာမက်စိုက်ထိပ်သွားပုံကိုဝတ္တကပြိဏမေအဲ့ဒီဝတ္တကပြိဏမေဝတ္တကဆိုတဲ့စကားလုံးကအဓိပ္ပာယ်နှစ်ခုစွန့်လွတ်ခြင်းနဲ့ပြေဝင်ခြင်းစွန့်လွတ်ခြင်းနဲ့ဝင်ရောက်သွားခြင်း သင်္ခါရအာယုံကိုစွန့်လိုက်တယ်သင်္ခါရကင်းရနိဗ္ဗာန်ဘက်ကိုပို့ပေးလိုက်တယ်အလုံးနှစ်ခုပေါ့သင်္ခါရအာယုံကိုလည်းပဲစွန့်နိုင်တယ်နိဗ္ဗာန်ကိုလည်းရောက်အောင်ပို့ပေးလိုက်နိုင်တယ်အဲ့ဒါဝတ္တကပရိစ္ဆာကဝတ္တကပက္ခန္ဒနာဝတ္တကအဲ့ဒါလို့သင်္ခါရအာယုံကိုစွန့်လွတ်ခြင်းနိဗ္ဗာန်သို့ပို့ဆောင်ပေးခြင်း တခုဖယ်ပြီးတော့တခုတွန်းထုတ်လိုက်တယ်လို့ကိလေသာတွေကိုဖယ်ပလိုက်ပြီးတော့အဟံတာကိလေသာတွေကိုဖယ်ပြီးတော့အတိညာဉ်ကိုနိဗ္ဗာန်ထဲထီအောင်ရောက်အောင်ပို့လိုက်တာကိုပဲဝတ္တကလို့ခေါ်တယ်အဲ့ဒီဖယ်ရှားခြင်းပို့လို့ခြင်းကိုလုံးဆောင်နိုင်လောက်အောင်တမ္မာဒိဋ္ဌိဆိုတဲ့ညာဟာရင့်ကျက်သွားတယ်အဲ့ဒါကိုပြိဏမေလို့ပြောတယ် ဝတ္တကပြိဏမေဆိုအဲ့ဒီလောက်ထီအောင်ကိုတမ္မာဒိဋ္ဌိကိုပွားရမယ်လို့ဆိုအဲ့တော့တမ္မာအသိဉာဏ်လေးတစ်ခုမဟုတ်ဘူးတမ္မာအသိဉာဏ်လေးမဟုတ်ဘူးပထမတော့ခိတ္တခဏအခိုက်အတန့်တစ်ခုစီတစ်ခုစီဆိုင်ရာအကြောင်းလေးတွေနဲ့အကြောင်းလေးတွေအနေဆက်လို့ရှုရင်နေဆက်တင်ညာကင်းပြတ်သွားတယ်နေဆက်တင်ညာချုပ်ငြိမ်းသွားတယ်နေဆက်တင်ညာလွတ်သွားတယ် ဒုက္ခလို့ရှုတဲ့အခါမှာသုခတင်ညာကင်းစိတ်သွားတယ်ကင်းပြတ်သွားတယ်ချုပ်ငြိမ်းသွားတယ်အနတ္တလို့ရှုတဲ့အခါမှာအတ္တတင်ညာကင်းပြတ်သွားတယ်နော်ချုပ်ငြိမ်းသွားတယ်အဲ့ဒီလိုချုပ်ငြိမ်းသွားပြီးရင့်ကျက်လာတဲ့အခါမှာတစ်ဖက်ကကိလေသာအာယုံကိုဖယ်ရှားပြီးတစ်ဖက်ကနိဗ္ဗာန်ဘက်ကိုတွန်းပို့လိုက်တယ်ဖယ်ရှားတွန်းပို့ဒီအလုံးနှလုံးကိုလုံးနိုင်လောက်အောင်အသိဉာဏ်သည်ရင့်ကျက်သွား
di sen leu biar, no? Eh lu,
Tama deti ba wedi wiwega nedi dang wiraga nedi dang niroda nedi dang wodega prina me ti deve go shimbia la pshete go. Todi we tama denga ba sure dwi haleve. Nesa lu dwi nire dwi go anesa sure dwi ne peshare. Todu peshale de kama anesa a dwi ha. Saitong dware, Kimbia dware, Chonye dware, Nesa sure, Adweha, Chonye dware. Dukha sure, Adweha le, Dukha sure, Adweja, Piase dware, Chonye dware, Nalulu yare, Nalu dain, Pite lu sure. Ada Adweha leve, Anada go shumyenje afye. Ada Adwedi kinsay dware. Kimpia doare, Chonye doare. Legima miare kajaro. Mayune, a duigu, duizi, rade, kinidarigu, the pega petolai be, the pega neva yodi tiam. Don't bull line long, yinje doare, tamatinga ba mu yashi doare. Oh, deato de sura, eredo solo de bono. Alo, alo, the boba polure. Tama wayama, tama the di, tama the ma di, surenya maleve, totuve. We wake up, nedi dan, we raga, nedi dan, nirora, nedi dan. Eri asimoma, mi biro. Kuyene, nalonema, tama de ti, tama dengaba. Tama wayama, tama the di, tama the ma di, chia. Chinja jogo, wabia, atoa me. Erelu, ato daha. Pelo buku ama ato daronswe. Sea gongsi de buku, me gongsi gongsi de buku ama ato dare. Tajamu me gongsi gonga. Shakai no mbi. A jubu rapide. Yasavia, ti tebego, shimbiara. Sea gong machive ne ti a tiu. Tina zam shibu. Yasaviaga. Now soma, godra menu, tajone. Tajamore Sagonsi on Lobe, Luchuzava, Namate. Nebango Yajanusin, Sagon, the Magon, Clayana, Medago, me pupido, Neme, Surago, Lina, Chendomare. Erlu, Lina, Chendomido, Paloa, Malay. Kudo deane, Padavi, Mamemini or Jensure, Apamarago, Amieran Lekai, Tabido, Nine on Chuzava. ตาอ่อคอตระเมญีกูสมมาเนาะเสียก้องตมะก้องยัดพี่เด้อคําเสียก้องตมะก้องกูมีปุอเฉินนี้ก้องละเด้อคําคุโตเตยาเร่บ่มามะเม็มมะเลยอเจนสุเร่อัปปมาระเตยาดิ สมมาริได้ไล่น่ะจิตต้องมาเด้ตู้เยทีลูอัปปมาระเตยาเล็กไก่ท้าจิ้นဖြင့်ဘယင်းကိုယ်တိုင်ကမမေးမလျော့နေတယ်ဆိုလို့ရှိရင်တဲ့ဘယင်းရဲ့နန်းတွင်သူနန်းတွင်သားတွေဟာလည်းပဲမေးမေးလျော့လျော့မနေနိုင်တော့ဘူးမေးမေးလျော့လျော့နေချမှာမဟုတ်ဘူးတတိရှိရှိနေကြရလိမ့်မယ်ဒါအများဆုံးပြခဲ့ကောသရမင်းကြီးအပ္ပမရတရားလက်ကင်ထားဖို့အတွက်ဆုံးမတဲ့အခါမှာ သူနဲ့ပတ်သက်တဲ့အကျိုးတရားလေးတွေကိုဖော်ပြတာဘုရင်ကြီးကိုယ်တိုင်ကအပ္ပမရတရားလက်ခံကျင့်သုံးလိုက်ပြီဆိုလို့ရှင်နန်းတွင်သူနန်းတွင်သားတွေကလည်းငါတို့ရဲ့ဘုရင်ကြီးဟာမမေးမလျော့နေတယ်ငါတို့ဟာမေးလျော့ဖို့မသိဘူးဆိုပြီးတော့မမေးမလျော့နေကြလိမ့်မယ်ထို့တူပဲဘုရင်ကြီးကိုခြံရံပြီးနောက်ကလိုက်ကြရတဲ့အနုယန္တဆိုတဲ့လက်ဟောခံဘုရင်ကြီးကလည်းပဲ ဘုရားမင်းကြီးဟာမေမေလျော့ရောမနေဘူးဆိုတဲ့အခါမှာသူတို့လည်းမေမေလျော့နေချာမှာဖြစ်တယ်။ဘုရင်ကြီးရဲ့စစ်တပ်ဘိုးဘာဘုရင်တတ်တွေဟာလည်းပဲထို့တူပဲမေမေလျော့နေချာမှာဖြစ်တယ်။မြို့သူမြို့သားတိုင်းသူပြည်သားတွေဟာလည်းပဲဘုရင်ကြီးကမေမေလျော့ရောနေတာမဟုတ်သည့်အတွက်ကြောင့်သူတို့လည်းမေမေလျော့ရောနေမှာမဟုတ်ဘူးဆိုတဲ့အကျိုးတွေကိုရလာမှာဖြစ်။ဒါကြောင့်မို့နောက်ဆုံးအဆင့်အနေနဲ့ကအလောဟာ เสียก้องตมะก้องยะปี้อัปปมาระสุเรตติริยะเล็กไข่ทาพี่รอจิตตัญจุกก็อัธวะมาผิดเด้ลุ
ยศวิญญาณที่เด็ดนั้นเราคุณได้ของชาวทัพเช่นเดียวกันเนาะนอกจากมันก็จะมีนี่กูอาเดตเดียวเช่าโบกีปัตยามานีนาอุลาราอุลารีอัปราปรีก็จะมีนี่ก็ยศวิญญาณเราเพื่อวิปัสสนาลงงานนี่ห่อตัวหาวิปัสสนาเจ็บอยู่ไม่พอยามเอเชนิมิชิบุตัวเย่ดีเนี่ยฮะบอกว่ามามันมีเดียว เออก็ตระมีนี่ฮะบางช่วงตอนเดิมมันพิจิตรนู่นโซรากูร์สับปีจังก็มาจ้องพิจารณาเราไม่ชิวตัวโตจะชูปีนี้ก็ทำไมเว้ยมาเอาเด็กจังสับปีจารียาสวยก็ตระมีนี่ก็พยายามลองเนี่ยได้จังหวะลุตอนเดิมที่ออกมาพิจารณาเราเปล่าพยายามสุพรรณเนี่ยปกปักเนาะเอลูเลสูเร่ดาวเราปีนี้ก็สับปีมาปาร์เรตบอมชิวอันดูง่ายอะยิ่งมาจะเชยสุดใช่ไหมก็ตระมีนี่ก็ ไอ้ที่แม่ป่าเลยลูกสูเลยยศวิญญาณนี่ก็ช่วยได้หรออาบมาระสูเลยที่อาหาอาคุลูนี่เป็นยาบูเดต้ายี่จีรามหอบผู้โลกาลูรีนี่สิ่งสิบว่าอุสาชานี่เรียกมาเลยยี่จีเรียสุรากูโบกีปัตยามานีนาอุลารีอัปเรอัปราปริแต่แกกูนี่เต็มยันรู้ว่าเขาเนี่ยเขาไม่สูเลยอาต้องส่งสิ่งอุสาดีกู ลูกเจเนสโลชินอาบมาดัมปตันตันดีปุญญากริยาตุปนิดากุดูกำมุลลุปุมามีวันเนี่ยกุดูตียาเรปอมามามีเรอาบมาราสุเรตติดียาฮะของสมัยเชลียบว่ามาได้บีอุสุเรไปยินดูพิชเชนนั่นละสิบว่าอุสาเจว่าชันนาเรตติดเดจเวพิชเชนนั่นละ กูดูลงงานเนี่ยปฏิบัติไม่เบี่ยงเนี่ยลูกที่ดูสรุปเลยเนาะลูกว่ามาลูกชนะนับว่ามันนะชนะแล้วก็มาชีเรศีรษะชนะเรื่องลูกชนะสรุปเช่นเนี่ยอาบมาระหาของส่งลูกชิมวยมาพิเศษอาบมาระสุเรตยาจะคือชิมวยเบี้ยจามเอียพิเศษเดี๋ยวที่ดำมีสายอัตโยสัตโตตัมรายก็อัตวิตมียาดีโรปันิโดดีปาวสติส ยามบัวมาเลยเว้ยกองยูชนารียาเช่นเนี่ยดาวบัวมาเลยกองยูชนารียาเช่นเนี่ยอะคู่เลยกองน้องเลยกองเส้นกองมือด้วยไหลนายอเมติยาจะคู่เปียวบาสวยอะปะมาดาวเปียวมาพิเดแต่ยามูกูตัวกองมือรีบบัวมาไม่เลยอะปะมาดาดีฮะอะยี่จีโซเมนเดี๋ยวดีดามีสายโยอัตโยสัตโตตัมปรายก็ ยามบัวมายาลามะกองยูชนารีนามบัวมายาเมกองยูชนารีเอริกองยูชนานั้นมิวลงอยู่ยาสินในเนตยาฮะอับมาราเดียลาพิลุอับมาราเดียกูเลกันทาวิจจะจะกูอัตโวมาพิเดลุยศวิญญาณที่เกลียนนั้นไม่จัดตุกุคุลุดีกงชกทับเสบะเดียเช็คเห็นตัวเจมเรดาบ่าวนุเสียของชิมะ ในบรรยายในดีสุราหูที่เกลียนนั้นไม่จัดโต๊ะอย่างยศวิญญาณกูเรียกเสียกองเกลียนนั้นไม่ได้จังบูกูเส้นนี้พิจารณาไม่จัดทุกเสียกองมีผิวปีโรในบรรยายอ่อนเจ็บมุ่งเจ็บนี้เดียวยศวิญญาณข้อจ่าในวันนี้มันก็มุ่งโลกะชนะเรื่องยาเจนเลย อาบมาราเดียและกันทาวิจจะจะจุกอัตวะเมลุที่ดูดมาข้อชาติได้ด้วยเจ้าโลกีจูโลกุตราจูยามาจูตมโนจูสุริอจูนมิวลูลาจาริมีดีปกุเวมสุที่มีสัพยาเยสุมาเดียรอดังไรนะจิตตุนัยยามะสุยกาญยุชนารียามะอีกันได้ทำมาเลวลุโยงจีเสชาสวา Nyaburahe Soma Dang Laina Jindu Nanya Pasi Kundari.